เดนิวชาวเยเปาเรเป็นเน่พรีเนียดิเจสนีนาปีคายพิโอปาร์ตี้ USDP พรีเดียเน่พรีแค่คูดูเล่เพสโซเตเย่ดริดริอาอเนนิฮอพรีลุมเย่ดิโมคราซีอัปโหลดดูกลอเอเนดีปาร์ตี้พรีเดียเน่พรีลุมเช่เดริเดกยาพูกยาเล่ไซลิเลอุเฮนิดูนายรอบพยายามมาเว้แต่เมื่อตู้จนเราใส่จะมาตุรีโอ้ปองยี่จีเอพยายามเพลโลเอตั้มมาทายแต่เมื่อตั้มเพลเลยจนเราดีโอ้นายแล้วตัวใหญ่ในจ้าเลยตูดเลยเลยชีก็เป็นสุดละเออตัวโอ้ลามะโอ้จะด้วยไหนเนี่ยเส้นข้อมือเลยโอ้ตัวต่อมีอาเจียนเส้นทาวิไว้เพสโซเตนาไซเลเลอุเยเรนูดิเจนีบิกยาเกบอลแค่วิมือกูที่เก็บผู้ปลุกโลกใช้คาลิยันยาปาเปรเอเนดีพรีเดียเนไซเลเลอุเยชิเพกลักโลนาเมเทนีออแกนีเดซอบลูโมเมียนมากงนีคุจอดเพรအထတောအေမာအဘိကရာကေကူကန္ဒရဝါဒီတိုင်းတရီမဘူပရလူပြေတရီတက်ကြဖူကရလီတဖဲဖဲဆိုတင်းရင်မဒါအနိုင်ငိနိုင်ရှေတညွချပွင့်ရခဲညိုတိကျဲစနီနာပီထောင်စုဇခန့်ရဲ့နာဖွေဖြူရဲ့ပါတီပရတန်နေဒါကျိုးစုဗီမထေကေဖူပလုပလဆက်ခါလင်းရရောပေပဲချန်နိကကျော်ပင်းရင်းနာရှင်ညာနာတင်းညချပွဲရခဲမြူဒီကျဲစမီခေရှာနာတတိပုတ်ကလာပရတန်နေဘီဘောလခဲဗီမဖရလူမြပလုပလဆက်ခါလင်းရရောပေပဲချန်နိကပို့ဦးစိုးတန်ရကျွန်တော်ရဲ့ဟိုကျွန်တော်လက်ရှိပြိုင်မဲ့ကိုယ်စလေလောင်းရထဲမှာအခက်ခဲဆုံးပြိုင်ဖဲဖြစ်နိုင်တာပေါ့ဟိုသူ့မှာကအရင်ကလည်းသူကအစိုးရပြည်အောင်စုဝင်ကြီးရဲ့ဟောဝင်ကြီးဖြစ်ခဲ့တယ်ပြီးတော့သူ့ရဲ့အတွေ့အကြုံလည်းများတယ်ပြီးတော့သူ့ရဲ့ဟိုအင်အားပေါ့နော် background အင်အားလည်းတောက်တင်ခိုင်မှဆိုတော့ဟိုကျွန်တော်အနေနဲ့ရှင်ပြန်ရတော့ခက်မှာပေါ့ဘီဘောလကေဗီမြေအကူညာကရဖရနေအိုအရီလူဆိုလရဲ့ဖရဆူညိုဆဲအခွားအိုလူရီနာညစေရှင်ငင်းနေတူဒကရကေတညိုချပွဲကော်မရှင်ဦးညော